Every person in this world, wherever they are, they must get equal opportunities. If we give equal opportunities to everyone, we could see their talent, their capability, or what they do, what they have, and to motivate and to show our culture. ၵေႃႈၵႆႉဝႃႈ ၵႅင်းၼမ်ႁဝ်း ႁဝ်းမႃးၼႃႈ ၽႃႈမႃးၼႃႈ ၽႃႈသၢဝ်းၼႃႈၵေႃႈ ၵမ်ႈၽွင်ႈၼႆႉ ႁဝ်းမီးၵႂၢမ်းၼမ် ၶိုင်ႈၵၼ် ႁဝ်းမႃးလႅၼ်ႈ opportunity ၼႃႈ ႁဝ်းမႃးႁႂ်ႈ မိူဝ်ႈဝၼ်းၼႆႉ ႁဝ်းတေလွင်ႈ ၵႃႈၼႆႉ ယင်းလၢတ်ႈဢၼ်ၼႆႉ ၵႃႈၼႆႉ မၼ်းႁဵတ်းပဵၼ် ၵႃႈၼႆႉ မၼ်းပႄႉပဵၼ် မၼ်းၵၢၼ်ၼွၵ်ႈၼႃႈ မၼ်းၵၢၼ်ၼွၵ်ႈၼႃႈ မၼ်းပႄႉပဵၼ် ထုၵ်ႇဢဝ်ၸဝ်ႈၵဝ်ႇ မၼ်းၵၢၼ်ၼႃႈပဵၼ် ဢဝ်ၼႃႈမႃးၼႃႈၼွၵ်ႈ ဢဝ်ၼႃႈမႃး ထုၵ်ႇဢဝ်ၼႆႉ ထုၵ်ႇပိုၼ်ႉၼႃႈလူး မႃးပႄႉ မႃးပႄႉ opportunity equal မႃး ႁဝ်းၵမ်ႈၽွင်ႈၼႆႉ ၽႃႈသၢဝ်းၽႃႈမႃးၼႃႈလႅၼ်ႈ ပႄႉသဵင်ႈၼႆႉၵႄႈ ၸၢၵ်ႇၵမ်ႈၽွင်ႈၼၼ်ႉ ၽႂ်ဝႃႈၼႆႉ ၸၢၵ်ႇၽႃႈသၢဝ်းၼႆႉ ၵေႃႈၽႂ်ဝႃႈဢဝ်သဵင်ၼႆႉပဵၼ် ၵေႃႈမႆႈမႃးၼႃႇ ယူႇတီႈပႄႉသဵင်ႈၼႆႉ ၵေႃႈယိၼ်းသူႇ ၵေႃႈမႆႈ ဢၼ်ၵေႃႈယိၼ်းသူႇ ယိၼ်းသူႇၼႆႉ ယိၼ်းသူႇၼႃႇ ဢၼ်ၵေႃႈ best ဢၼ်ၵေႃႈ ႁဝ်းသူႇၼၼ်ႉ သႃႇထု လႄႈၵေႃႈ ၵမ်ႈၽွင်ႈၼႆႉဝႃႈ မႆႈၵေႃႈမႆႈမႃးၵႃႈၼႆႉ ၼႂ်းၵမ်ႈၽွင်ႈၼႆႉ ၶိုၼ်ႈၶၢဝ်းၼႆႉ သူၸဝ်ႈသူၼၢင်း ပေႃႈမႄႈပီႈၼွင်ႉ ၵမ်ႈၽွင်ႈၼႆႉ ၵေႃႈတေဝႃႈ မႆႈမႃးၼႆႉ ၵေႃႈမႄႈတီႈပဵၼ်ၵေႃႈ ၵေႃႈမႆႈၵေႃႈမႃးၼႆႉ ၵေႃႈၵႄႈလႆႈဝၢင်းဝၢင်း ၵေႃႈႁူႉၸၵ်းၵၼ်ပႆႇယၢပ်ႇၼႆႉ ၵမ်ႈၽွင်ႈ ဢၼ်ၼႆႉၵေႃႈၼႆႉ ဢဝ်မူတ်းၵၼ် ဢဝ်ၸိုင်ႈဝႃႈ ၵေႃႈပေႃးၸဝ်ႈၼႆႉႁဵတ်းပဵၼ် သူၼႆႉၸွႆႈလႃႈ ၵေႃႈပေႃးၸဝ်ႈၵေႃႈႁဵတ်းပဵၼ် ၵေႃႈပေႃးၸဝ်ႈၼႆႉလႆႈယုမ်ႇၸႂ် ထုၵ်ႇၵေႃႈ ထုၵ်ႇၵေႃႈ ၵၼ်ၼႃႇ သူၸႂ်တီႈၼမ်ႉသႆႈၼႆႉ လႄႈ ဢၼ်တၢင်းၼၼ်ႉ တေမႃး